ມັນເກີດອີ່ຫຍັງຂຶ້ນກັບສະໝອງຄົນລາວຄົນນີ້ ພີ່ນ້ອງຊ່ອຍຕອບຂ້ອຍແດ່ ພີ່ນ້ອງລາວທັງປະເທດເນາະ ມີຜູ້ໃດແດ່ທີ່ວ່າຢືນຢູ່ຂ້າງຂ້ອຍເນາະທຸກຄົນເນາະ. ຄລິບວິດີໂອນີ້ຂ້ອຍຊິມາອ່ານຄອມເມັນນີ້ສູ່ຟັງເນາະທຸກຄົນເນາະ. ເພິ່ນບອກວ່າຄົນໄທນີ້ສະເໜີໜ້າ ຢາກໄດ້ໜ້າກໍເລີຍສະເໜີໜ້າມາເອງວ່າຊັ້ນເນາະທຸກຄົນເນາະ. ກໍຄືເລື່ອງລາວທີ່ວ່າຄົນລາວຕິດຢູ່ໃນຖ້ຳເຈັດຄົນເນາະທຸກຄົນເນາະ ທີ່ວ່າຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທ ຫຼືວ່າກູ້ໄພຈາກປະເທດໄທເນາະທຸກຄົນເນາະ ທີ່ຕອນນີ້ພີ່ນ້ອງຝັ່ງໄທກຳລັງຈະໄປຊ່ວຍເຫຼືອເນາະທຸກຄົນເນາະ. ທາງຄອບຄົວ ຫຼືວ່າທາງຍາດຕິພີ່ນ້ອງ ທາງຜູ້ຕິດຢູ່ໃນຖ້ຳເຈັດຄົນນີ້ກະເສົ້າອົກເສົ້າໃຈເນາະທຸກຄົນເນາະ ແລະ ບ່າວແຕ່ພົນກໍພາວະນາ ຂໍໃຫ້ປາຕິຫານມີຈິງ ຫຼືວ່າຂໍໃຫ້ສິ່ງສັກສິດນີ້ຄຸ້ມຄອງປົກປ້ອງຮັກສາທຸກຄົນເນາະ. ຢາກໃຫ້ທຸກຄົນນີ້ກັບອອກມາຫາຄອບຄົວ ຫຼືວ່າກັບອອກມາຫາຄົນທີ່ເພິ່ນຮັກ ຫຼືວ່າຫາພໍ່ຫາແມ່ ຫາລູກຫາເມຍເນາະທຸກຄົນເນາະ. ຢາກໃຫ້ກັບອອກມາແບບວ່າປອດໄພເນາະທຸກຄົນເນາະ. ແລ້ວ ລ່າສຸດມະນຸດຖ້ຳຫົວລ້ານຝັ່ງລາວທຸກຄົນອອກມາໂຊແສງອີກແລ້ວ ພີ່ນ້ອງ ບອກວ່າປະເທດໄທທີມງານກູ້ໄພທຸກຄົນອາສາມາຊ່ວຍປະເທດລາວ ເພາະວ່າຢາກໄດ້ເນາະ ຊື່ສຽງ ຢາກໄດ້ແສງເນາະພີ່ນ້ອງ. ປາດ ທຸກຄົນກ້າພູດໄດ້ຍັງໄງເນາະ. ອັນນີ້ເນາະ ມະນຸດຖ້ຳເນາະ ພໍ່ໃຫຍ່ລາວອັນນີ້ໜ້າຊິເປັນພີ່ນ້ອງກັບບັກບອຍຂະເໝນແນ່ນອນເນາະພີ່ນ້ອງ. ງານນີ້ໜຸ່ມລາວໄມ່ທົນ ທຸກຄົນອອກມາຟາດກັບເນາະພີ່ນ້ອງ. ເພາະວ່າອະໄລ? ເພາະວ່າປະເທດໄທເນາະ ເຂົາມາດ້ວຍໃຈເນາະພີ່ນ້ອງ ມາຊ່ວຍເຫຼືອຄົນລາວ ແທນທີ່ຈະຊື່ນຊົມໃຫ້ກຳລັງໃຈເຂົາ ແຕ່ໄມ່ເນາະພີ່ນ້ອງ ອອກມາໂຊແສງ ອອກມາໂຊສັກກະຍະພາບວ່າເພິ່ນເນີ້ຍຜູ້ໜຶ່ງເນາະທຸກຄົນ. ມາດູມາຊົມຄລິບດ້ວຍກັນເນາະພີ່ນ້ອງ ວ່າຈະເປັນຍັງໄງເນາະ. ງານນີ້ບອກໄດ້ເລີຍວ່າໜຸ່ມລາວເຂົາໄມ່ທົນເນາະ ອອກມາຟາດກັບ. ງານນີ້ມະນຸດຖ້ຳລາວເຖິງກັບໄປໄມ່ເປັນເນາະທຸກຄົນ. ມາດູມາຊົມຄລິບວິດີໂອດ້ວຍກັນວ່າຄົນລາວຈະຕອບມະນຸດຖ້ຳຄົນນີ້ຍັງໄງເນາະທຸກຄົນ. ເພາະວ່າເນາະ ຄົນລາວຫຼາຍໆຄົນເຂົາຮູ້ວ່າທຳໄມເນາະ ປະເທດໄທເຖິງຮັກປະເທດລາວ ແລະ ທຳໄມຄົນລາວເຖິງຮັກຄົນໄທ ກໍເພາະວ່າປະເທດລາວເນາະ ມີເຫດການຫຍັງ ຄົນໄທເຂົາໄມ່ເຄີຍຖິ້ມເນາະທຸກຄົນ. ມາດູມາຊົມຄລິບພ້ອມໆກັນເລີຍຈ້າພີ່ນ້ອງ. ຝາກເຖິງບັກຫົວລ້ານອັນນີ້ນະ ໄປແຊະທີມກູ້ໄພໄທວ່າເຂົາສະເໜີໜ້າຢາກໄດ້ໜ້າວ່າຊັ້ນ. ມຶງມາຟັງ ກູຊິເວົ້າໃຫ້ຟັງ. ທາງການລາວສົ່ງແຈ້ງການຂໍຄວາມຊ່ວຍເຫຼືອໄປຫາສະມາຄົມສາຍທານປະເທດໄທ ແລະ ເຂົາຕອບຮັບກັບມາແລ້ວ ແລະ ເຂົາກໍມາເນາະ ແລະ ເຂົາສະແຕນບາຍໄວ້ ລໍພຽງແຕ່ລາວເອີ່ຍປາກເຂົາກໍມາ. ແລະ ມຶງຄິດເບິ່ງຕອນສະໄໝທີ່ 13 ໝູປ່າຕິດຖ້ຳນາງນອນ ຄົນລາວ ກູ້ໄພລາວ ກໍເປັນປະເທດແລກໆທີ່ເຂົ້າໄປຊ່ອຍປະເທດໄທ. ເຖິງວ່າເຄື່ອງມືອີ່ຫຍັງເຮົາຈະບໍ່ທັນສະໄໝ ສາມາດຮັບມືກັບເຄສຍາກໆ ເຄສໂຫດໆໄດ້ອີ່ຫຍັງກໍແລ້ວແຕ່ ເຮົາຈະບໍ່ເວົ້າກັນໃນເລື່ອງນັ້ນ. ແຕ່ຄົນໄທບໍ່ເຄີຍຈະເວົ້າວ່າຄົນລາວສະເໜີໜ້າ, ຄົນໄທບໍ່ເຄີຍເວົ້າວ່າກູ້ໄພລາວສະເໜີໜ້ານະຈ໊ະ. ບັກຫົວລ້ານ ໄປຫາຊື້ແຊມພູມາໃຊ້ແດ່. ມັນເກີດອີ່ຫຍັງຂຶ້ນກັບສະໝອງຄົນລາວຄົນນີ້ ພີ່ນ້ອງຊ່ອຍຕອບຂ້ອຍແດ່ ພີ່ນ້ອງລາວທັງປະເທດເນາະ ມີຜູ້ໃດແດ່ທີ່ວ່າຢືນຢູ່ຂ້າງຂ້ອຍເນາະທຸກຄົນເນາະ. ຄລິບວິດີໂອນີ້ຂ້ອຍຊິມາອ່ານຄອມເມັນນີ້ສູ່ຟັງເນາະທຸກຄົນເນາະ. ເພິ່ນບອກວ່າຄົນໄທນີ້ສະເໜີໜ້າ ຢາກໄດ້ໜ້າກໍເລີຍສະເໜີໜ້າມາເອງວ່າຊັ້ນເນາະທຸກຄົນເນາະ. ກໍຄືເລື່ອງລາວທີ່ວ່າຄົນລາວຕິດຢູ່ໃນຖ້ຳເຈັດຄົນເນາະທຸກຄົນເນາະ ທີ່ວ່າຂໍຄວາມຊ່ວຍເຫຼືອຈາກພີ່ນ້ອງຝັ່ງໄທ ຫຼືວ່າກູ້ໄພຈາກປະເທດໄທເນາະທຸກຄົນເນາະ ທີ່ຕອນນີ້ພີ່ນ້ອງຝັ່ງໄທກຳລັງຈະໄປຊ່ວຍເຫຼືອເນາະທຸກຄົນເນາະ. ທາງຄອບຄົວ ຫຼືວ່າທາງຍາດຕິພີ່ນ້ອງ ທາງຜູ້ຕິດຢູ່ໃນຖ້ຳເຈັດຄົນນີ້ກະເສົ້າອົກເສົ້າໃຈເນາະທຸກຄົນເນາະ ແລະ ບ່າວແຕ່ພົນກໍພາວະນາ ຂໍໃຫ້ປາຕິຫານມີຈິງ ຫຼືວ່າຂໍໃຫ້ສິ່ງສັກສິດນີ້ຄຸ້ມຄອງປົກປ້ອງຮັກສາທຸກຄົນເນາະ. ຢາກໃຫ້ທຸກຄົນນີ້ກັບອອກມາຫາຄອບຄົວ ຫຼືວ່າກັບອອກມາຫາຄົນທີ່ເພິ່ນຮັກ ຫຼືວ່າຫາພໍ່ຫາແມ່ ຫາລູກຫາເມຍເນາະທຸກຄົນເນາະ. ຢາກໃຫ້ກັບອອກມາແບບວ່າປອດໄພເນາະທຸກຄົນເນາະ. ແລ້ວບ່າວແຕ່ພົນໄດ້ມາເຫັນຄອມເມັນນີ້ພີ່ນ້ອງເນາະ ຄອມເມັນນີ້ລະເນາະທຸກຄົນເນາະ ເປັນຄອມເມັນຂອງຄົນລາວ ພາສາລາວເປີເຈີເນາະທຸກຄົນເນາະ. ຄລິບນີ້ ຫຼືວ່າຄອມເມັນນີ້ ພີ່ນ້ອງກໍຕ້ອງຍົກເຄຣດິດໃຫ້ທາງເອື້ອຍຟ້າທຸກຄົນເດີ ທີ່ວ່າເອົາມາຈາກຊ່ອງເພິ່ນເນາະທຸກຄົນເນາະ. ກໍຄືບ່າວແຕ່ພົນນີ້ກໍບໍ່ເຂົ້າໃຈກັບຄົນລາວ ຫຼືວ່ານິໄສຂອງຄົນລາວ ຫຼືວ່າຄວາມຄິດຂອງຄົນລາວພີ່ນ້ອງເນາະ ທີ່ວ່າມາຄອມເມັນວ່າຄົນໄທນີ້ຢາກໄດ້ໜ້າ ມັນສະເໜີໜ້າມາເອງວ່າຊັ້ນເນາະທຸກຄົນເນາະ. ອັນນີ້ບ່າວແຕ່ພົນກໍຢາກຊິຖາມວ່າຄວາມຄິດ ຄິດຈັ່ງໃດເນາະທຸກຄົນເນາະ ວ່າຄິດຈັ່ງໃດເນາະ. ພີ່ນ້ອງຄົນລາວເຮົາທັງປະເທດ ມີຜູ້ໃດແດ່ທີ່ວ່າຢືນຂ້າງຂ້ອຍ ຊ່ອຍມາຄອມເມັນນີ້ແດ່ພີ່ນ້ອງເນາະ ຊ່ອຍແດ່ ຊ່ອຍມາປາກໃຫ້ເປັນປາກເປັນສຽງ ຊ່ອຍພີ່ນ້ອງຄົນໄທແດ່ເນາະທຸກຄົນເນາະ. ເພິ່ນມາຊ່ອຍເຫຼືອມັນກໍດີແຮງແລ້ວ ເພິ່ນມາຊ່ອຍເຫຼືອມັນກໍດີສ່ຳໃດແລ້ວເນາະທຸກຄົນເນາະ. ທາງລາວ ຫຼືວ່າທາງບ້ານເຮົານີ້ ທຳໜັງສືຮ້ອງຂໍມາໃຫ້ພີ່ນ້ອງຝັ່ງໄທນີ້ໄປຊ່ອຍເຫຼືອ ກໍຍັງຊິມາເວົ້າໃຫ້ເຂົາເຈົ້າວ່າເຂົາເຈົ້າສະເໜີໜ້າມາວ່າຊັ້ນພີ່ນ້ອງ. ນີ້ຄືຄວາມຄິດຂອງຄົນລາວບາງຄົນ ບໍ່ແມ່ນຂ້ອຍຕ້ອງເວົ້າເນາະ. ສຸພາສິດກໍມີເວົ້າຢູ່ເດ້ພີ່ນ້ອງວ່າ ມືໄມ້ພາຍຍາວ ເທົ້າລານ້ຳເນາະ ທຸກຄົນເນາະ. ອັນນີ້ແຫຼະພີ່ນ້ອງນີ້ ໃຫຍ່ຍ້ອນກິນເຂົ້າ ເຖົ້າຍ້ອນເກີດດົນ ບ່າວແຕ່ພົນເວົ້າໄດ້ເລີຍເນາະ. ຢູ່ໄປກໍໂລກໆ ໃນຄົນມີຄວາມຄິດແນວນີ້. ອັນນີ້ແມ່ນບ່າວແຕ່ພົນເວົ້າ ອັນນີ້ມັນແມ່ນຄວາມເປັນຈິງ ພີ່ນ້ອງວ່າຄືບ່າວແຕ່ພົນບໍ່? ຝາກທຸກຄົນຄອມເມັນມາບອກບ່າວແຕ່ພົນແດ່ພີ່ນ້ອງ. ອັນນີ້ມັນກໍເກີນໄປພີ່ນ້ອງ ຄົນເຂົາທີ່ວ່າຕິດຢູ່ໃນຖ້ຳ ຫຼືວ່າຍາດຕິພີ່ນ້ອງເຂົານີ້ແບບວ່າລຸ້ນ ຫຼືວ່າມີຄວາມຫວັງເນາະ ຜູ້ເປັນພໍ່ເປັນແມ່ ຫຼືວ່າຜູ້ເປັນຄອບເປັນຄົວນີ້ ຂ້ອຍເຊື່ອເລີຍວ່ານອນບໍ່ຫຼັບ ກິນກໍບໍ່ໄດ້ທຸກຄົນເນາະ. ຍ້ອນຫຍັງ? ຍ້ອນວ່າເປັນຫ່ວງລູກຫ່ວງເຕົ້າ ຍ້ອນວ່າເປັນຫ່ວງຄົນໃນຄອບຄົວເນາະທຸກຄົນເນາະ. ທັງຜູ້ເປັນພີ່ເປັນນ້ອງນີ້ບໍ່ເປັນຊິຢູ່ແລ້ວ ຂ້ອຍຄິດວ່າຫັ້ນນະ ຄັນບໍ່ຖືກກັບຄອບຄົວໃຜກໍເນາະ. ສີ່ມື້ຫ້າມື້ຕິດຢູ່ໃນຖ້ຳພີ່ນ້ອງ ເຂົ້ານ້ຳບໍ່ໄດ້ກິນເນາະທຸກຄົນເນາະ. ບໍ່ຮູ້ວ່າເປັນຕາຍຮ້າຍດີຈັ່ງໃດ ບໍ່ຮູ້ວ່າມີຊີວິດຢູ່ ຫຼືວ່າບໍ່ຮູ້ມີຊີວິດຢູ່ ກໍຍັງບໍ່ຮູ້ພີ່ນ້ອງ. ແຕ່ວ່າຄົນລາວບາງຄົນກໍຍັງມີໜ້າມາຄອມເມັນແບບນີ້ເນາະທຸກຄົນເນາະ. ທຸກຄົນພີ່ນ້ອງລາວເຮົາຄິດເຫັນຈັ່ງໃດ ຊ່ອຍອອກມາຄອມເມັນບອກຂ້ອຍແດ່ ຫຼືວ່າຊ່ອຍປະຈານຄອມເມັນນີ້ແດ່ເນາະ. ຂ້ອຍເຫັນແລ້ວຂ້ອຍອົດບໍ່ໄດ້ພີ່ນ້ອງ. ມັນເກີນໄປພີ່ນ້ອງເນາະ ມັນເກີນໄປ. ເຖິງເຈົ້າຊິບໍ່ມັກຄົນໄທ ຫຼືວ່າເຈົ້າບໍ່ມັກປະເທດໄທຫຍັງ ມັນກໍເລື່ອງຂອງເຈົ້າ. ແຕ່ວິນາທີນີ້ເນາະ ວິນາທີນີ້ ຫຼືວ່ານາທີນີ້ ເຂົາຢາກໄປຊ່ອຍພີ່ນ້ອງຄົນລາວທີ່ວ່າຕິດຢູ່ໃນຖ້ຳ ເຈົ້າຄວນໃຫ້ກຳລັງໃຈເຂົາ ຫຼືວ່າເຈົ້າບໍ່ໃຫ້ກຳລັງໃຈ ເຈົ້າກໍຢູ່ຊື່ໆເນາະ ຢູ່ຊື່ໆ ຢູ່ຄືຕໍນີ້ ບໍ່ຕ້ອງແບບໜິງຕອງຕີງ ບໍ່ຕ້ອງອອກຄວາມຄິດ. ຖ້າບໍ່ມີຫຍັງຫຼິ້ນກໍໄປອົມນິ້ວມືເຈົ້າຂອງຊະເນາະ ບໍ່ຕ້ອງໄປພິມອີບນີ້ເນາະ ທຸກຄົນເນາະ. ຄົນອື່ນເຂົາໃຫ້ກຳລັງໃຈກັນທັງປະເທດແຕກຫຶ້ມໆ ບໍ່ວ່າຊິເປັນພີ່ນ້ອງທາງລາວທາງໄທ ໂອ້ຍ ຂໍໃຫ້ກຳລັງໃຈພີ່ນ້ອງຄົນລາວໃຫ້ປອດໄພ. ບາງຄົນນີ້ອອກມາເຮັດຄລິບເຮັດຂ່າວ ພີ່ນ້ອງໄທກຳລັງຊິໄປຊ່ອຍແລ້ວເດີ ອົດທົນເອົາເດີ ຈັ່ງຊັ້ນຈັ່ງຊີ້. ແຕ່ສຳລັບເຈົ້າມາຄອມເມັນແນວນີ້ ໂອ້ ພີ່ນ້ອງເນາະ ຄວາມຄິດນີ້ຄິດໄດ້ຈັ່ງໃດເນາະທຸກຄົນເນາະ. ອັນນີ້ບ່າວແຕ່ພົນກໍງົງກັບຄວາມຄິດຂອງຄົນລາວບາງຄົນ ແລ້ວກໍແບບວ່າ ໂອ້ ພີ່ນ້ອງເອີຍເນາະ. ໂອ້ໂຫ ທຸກຄົນ ລ່າສຸດລຸງມະນຸດຖ້ຳເນາະ ໂດນຄົນລາວທຸກຄົນຖະຫຼົ່ມຍັບເນາະພີ່ນ້ອງ. ເພາະວ່າອະໄລ? ເພາະວ່າບອກວ່າເນາະ ຄົນໄທເຂົາມາຫາແສງ ຫາຊື່ສຽງເນາະພີ່ນ້ອງ ຫາຜົນປະໂຫຍດເນາະ. ປາດ ທຸກຄົນກ້າພູດໄດ້ຍັງໄງເນາະ? ການທີ່ກູ້ໄພທາງປະເທດໄທມາຊ່ວຍເຫຼືອຄົນລາວ ກໍເພາະວ່າມາດ້ວຍຄວາມສົງສານເນາະ ເພື່ອນມະນຸດດ້ວຍກັນ ເພື່ອນບ້ານເນາະ. ໄທລາວກໍປຽບສະເໝືອນພີ່ນ້ອງກັນເນາະ. ສິ່ງທີ່ມະນຸດຖ້ຳຫົວລ້ານຄົນນີ້ອອກມາພູດ ທຸກຄົນ ອອກມາປະນາມຢ່າງງູ້ນຢ່າງນີ້ ທຳໃຫ້ຄົນລາວເຂົາເນີ້ຍເດືອດໜັກເນາະພີ່ນ້ອງ. ໄມ່ມີໃຄເຂົ້າຂ້າງມະນຸດຖ້ຳລາວຄົນນີ້ ເປັນໄງລະເນາະ ອອກມາໂຊແສງ ອອກມາໂຊສັກກະຍະພາບ. ລຸງຫົວລ້ານຄົນນີ້ໜ້າຈະເປັນເນາະທຸກຄົນ ຍາດຂອງບັກບອຍໜຸ່ມຂະເໝນແນ່ນອນເນາະພີ່ນ້ອງ. ຢາກໄດ້ສຽງ ຢາກໄດ້ແສງອອກມາທຸກຄົນເນາະ ຄອມເມັນຢ່າງງູ້ນຢ່າງນີ້ເນາະພີ່ນ້ອງ. ປະເທດໄທເຂົາເຂົ້າມາຊ່ວຍເຫຼືອ ມັນກໍດີເທົ່າໃດແລ້ວເນາະ. ເພາະວ່າອະໄລ? ເພາະວ່າລາວໄທເຂົາເຄີຍຊ່ວຍເຫຼືອກັນມາກ່ອນ ຄືຊ່ວງໃນໄລຍະທີ່ທາງປະເທດໄທເຈີປະສົບບັນຫາເນາະທຸກຄົນ 13 ຄົນ ທີມໝູປ່າຕິດຖ້ຳເນາະພີ່ນ້ອງ. ທາງທີມງານເນາະ ກູ້ໄພທາງລາວກໍເຂົ້າໄປຊ່ວຍເຫຼືອ ເຖິງແມ້ວ່າຈະໄມ່ມີອຸປະກອນທີ່ທັນສະໄໝ ແຕ່ເຂົາກໍໄປຊ່ວຍເຫຼືອດ້ວຍໃຈ. ກໍເໝືອນຄັ້ງນີ້ທີ່ທາງທີມງານກູ້ໄພທາງຝັ່ງໄທເຂົ້າມາຊ່ວຍເຫຼືອລາວເນາະພີ່ນ້ອງ. ການທີ່ເຂົາເຂົ້າມາຊ່ວຍເຫຼືອ ກໍເພາະໄດ້ຄຳຮຽກຮ້ອງຈາກຝັ່ງລາວ ຂໍໃຫ້ມາຊ່ວຍເຫຼືອ. ແທນທີ່ຄຸນຈະເຫັນໃຈທຸກຄົນ ໃຫ້ກຳລັງໃຈ ແຕ່ໄມ່ເນາະພີ່ນ້ອງ. ມະນຸດຖ້ຳຄົນນີ້ ໂອ້ໂຫ ຈິດໃຈໄມ່ຮູ້ທຳດ້ວຍອະໄລ. ບອກວ່າຄົນໄທເນີ້ຍຫາແສງ ຫາຊື່ສຽງ ແລ້ວລຸງມະນຸດຖ້ຳເຄີຍຊ່ວຍເຫຼືອອະໄລບ້າງເນາະ? ແລະເຫັນໄໝ ຂະເໝນເຄີຍມາຊ່ວຍເຫຼືອປະເທດລາວຫຼືເປົ່າ? ໄມ່ມີເນາະພີ່ນ້ອງ ມີແຕ່ປະເທດໄທມາຊ່ວຍເຫຼືອມາໂດຍຕະຫຼອດເນາະ. ແທນທີ່ຈະໃຫ້ກຳລັງໃຈ ໄມ່ມີທຸກຄົນ ແທນທີ່ຈະສະໜັບສະໜູນພາວະນາເນາະ ໃຫ້ທີມງານກູ້ໄພເຂົ້າໄປຊ່ວຍເຫຼືອໃຫ້ທັງເຈັດເນາະ ປອດໄພ ໄມ່ມີທຸກຄົນ. ງານນີ້ໂດນຖະຫຼົ່ມຍັບ ໂດນຄົນລາວດ້ວຍກັນນີ້ແຫຼະທຸກຄົນຖະຫຼົ່ມຍັບເນາະ. ເພາະວ່າອະໄລ? ເພາະວ່າໄມ່ມີໃຄເຂົ້າຂ້າງມະນຸດຖ້ຳລາວແດງແບບນັ້ນເນາະພີ່ນ້ອງ. ຄືບອກໄດ້ເລີຍວ່າສິ່ງທີ່ຄົນໄທເຂົາມອບໃຫ້ຄົນລາວມັນເຍອະຈິງໆເນາະ ເກີນທີ່ຄົນລາວເຂົາຈະຕອບແທນໄດ້ເນາະ. ນີ້ຄືນ້ຳໃຈຂອງຄົນໄທ. ນ້ອງໄລເອງເຫັນແລ້ວກາບຂອບຄຸນຂອບໃຈໃນນ້ຳໃຈຂອງຄົນໄທ ແລະເປັນກຳລັງໃຈໃຫ້ພີ່ໆທີມກູ້ໄພຝັ່ງລາວຝັ່ງໄທ ທຳໜ້າທີ່ໃຫ້ປະສົບຜົນສຳເລັດ ແລະ ອອກມາຢ່າງປອດໄພເນາະພີ່ນ້ອງ. ສຳລັບຄລິບນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີຈ້າ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາໄປກ່ອນພີ່ນ້ອງ.